ຮັລໂຫຼ ສະບາຍດີ. ຕູ້ຄຳ. ວ່າຈັ່ງໃດ? ເຫັນໂທມາ. ເອົາ ຫາເຈົ້າຜູກແຂນເຮົາເດີ. ໂອ້ ຫາຜູກແຂນເຮົາບາດ. ໂທມາ ມາ ອອກໃໝ່ ອອກໃໝ່ເກົ້າຄ່ຳບາດ. ອອກໃໝ່ເກົ້າຄ່ຳ. ວັນທີ 25 ວັນທີ 25. ກະ ອອກມາບໍ່? ຊິໄດ້ໃຫ້ອັນພໍ່ອ້າຍແຫຼະໄປ ເພາະວ່າອ້າຍກໍຢູ່ພີ້ ຢ້ານເມືອບໍ່ທັນດອກ. ໃຫ້ພໍ່ອ້າຍແຫຼະໄປຊ່ອຍ. ເພາະວ່າມັນ ບໍ່ໄດ້ມາຕິ. ວັນທີ 25 ບໍ່? ເອົາ ດີໃຈນຳ ດີໃຈນຳ. ຢູ່ໃສຊະຕອນນີ້? ຢູ່ເຮືອນ. ວັນທີ 25 ເກົ້າຄ່ຳຕິ? ເກົ້າຄ່ຳ. ໂອ້ຍເນາະ ບໍ່ໄດ້ເມືອຫຍ້ຳໜັງງົວນຳຊ້ຳວ່າ. ເຫັນໄໝ? ມາບໍ່? ມັນນີ້ແຫຼະ ຍາກນຳການເດີນທາງນີ້ແຫຼະ. ເພາະວ່າບັດສະປອດກໍຍັງຫຼາຍຊ້ຳ ຫາກໍລົງມາບາງໜຶ່ງນີ້ເດ້ ບາງຫຼັງປີໃໝ່ນີ້. ກາບທັກທາຍສະບາຍດີ ແລະ ສະຫວັດດີ FC ພໍ່ແມ່ພີ່ນ້ອງໝູ່ເພື່ອນເບິດທຸກຄົນທຸກທ່ານ, ບໍ່ວ່າຊິເປັນພີ່ນ້ອງຝັ່ງໄທຝັ່ງລາວ ຫຼືວ່າຢູ່ຕ່າງປະເທດ, ກໍຍິນດີຕ້ອນຮັບເຂົ້າສູ່ຊ່ອງຢູທູບຕູ້ຄຳປັນສຸກເດີພີ່ນ້ອງເອີຍເນາະ. ເອົາ ພີ່ນ້ອງ ລ່າສຸດມື້ນີ້ ເຫັນທາງຕູ້ຊິດເພິ່ນໄດ້ເອົາຄລິບລົງເນາະ ໄປຫານ້ອງມະນາວຢູ່ນາ ກະເຈີອ້າຍເກດມະນີຢູ່ກາງທົ່ງນາຜູ້ດຽວລ້ຽງງົວ ພີ່ນ້ອງເອີຍ. ນ້ອງມະນາວໄປໃສ ຄືປ່ອຍໃຫ້ຜົວລ້ຽງງົວຢູ່ນາຜູ້ດຽວເນາະ? ລາວໄປວຽກຫຍັງບໍ່? ຊິວ່ານ້ອງມະນາວໜີໄປບໍ່ ຫຼືວ່າຈັ່ງໃດເນາະ? ນີ້ແຫຼະພີ່ນ້ອງ ຄືມັນບໍ່ປົກກະຕິ. ຖ້າມັນປົກກະຕິ ນ້ອງມະນາວກິນຢາຄືເກົ່ານີ້ ນ້ອງມະນາວຊິບໍ່ໄປແບບນີ້ ຊິຢູ່ແຕ່ໄຮ່ແຕ່ນາ ພີ່ນ້ອງເອີຍເນາະ. ແຕ່ວ່ານ້ອງມະນາວບໍ່ຢູ່ຖຽງໄຮ່ຖຽງນາບາດນີ້ ພີ່ນ້ອງເອີຍເນາະ. ໂອ້ ຕົ້ນປາຍສາເຫດ FC ຫຼາຍໆຄົນກໍວ່າ ເປັນຫຍັງນ້ອງມະນາວຄືເປັນແນວນີ້ເນາະ? ໃຜຊິຮັບຜິດຊອບ ເພິ່ນວ່ານະ ພີ່ນ້ອງ. ເພາະວ່າຕາມທີ່ເຮົາສັງເກດ ຫຼືວ່າ FC ເພິ່ນກໍໄດ້ເບິ່ງເນຍ ເລື່ອງລາວທັງໝົດທີ່ເກີດຂຶ້ນເນຍ ມັນຈະສົ່ງຜົນກະທົບທາງສະໝອງຂອງນ້ອງມະນາວເນາະ ເພາະວ່າເພິ່ນກໍເປັນໂລກປະສາດຢູ່ແລ້ວຫັ້ນນະ. ເອົາ ມີແຕ່ວ່າມັນຊິຈິງຫຼືບໍ່ຈິງ ນ້ອງມະນາວໄປທຸລະບໍ່ ໄປວຽກຫຍັງບໍ່ ຫຼືວ່າຈັ່ງໃດເນາະ ເຮົາໄປເບິ່ງໄປຊົມນຳກັນ. ໄປເບິ່ງໄປຊົມນຳກັນ. ຕູ້ຊິດລາວໄດ້ສຳພາດທ້າວງໍ ຫຼືວ່າຜົວຂອງນ້ອງມະນາວນັ້ນເອງ. ນ້ອງມະນາວໄປໃສກັນແທ້ເນາະ ພີ່ນ້ອງເນາະ? ໄປເບິ່ງຄລິບນຳກັນ ພີ່ນ້ອງເອີຍເນາະ. ເຮົາເປີດເບິ່ງນຳກັນເລີຍ. ຍາມນີ້ກໍບໍ່ມີຫຍ້າເນາະ ຍາມນີ້ເນາະ. ບໍ່ຢາກອວດປານໃດເດີ. ຈ່ອຍເດ້ນີ້ ບໍ່ແມ່ນວ່າເພິ່ນອວດເດ້. ຄືທ້ອງໃຫຍ່ ບໍ່ແມ່ນຖືພາບໍ່? ບໍ່ແມ່ນຕິເນາະ. ບໍ່ແມ່ນ. ຫາກໍໄດ້ລູກເນາະ. ກໍຊິວ່າໄດ້ລູກ ລູກບໍ່ທັນຮອດຂວບ. ເອົ້າ ແມ່ນ ຢາກໄດ້ເບິດ ແນວສວຍແນວງາມ ແນວມັນ ຢາກໄດ້ແນວມັນດີໃສ່ຕົວເອງ ແຕ່ວ່າ ເຮົາບໍ່ມີ. ເຮົາບໍ່ມີ ຄວາມເຈົ້າແຫຼະ. ມັນເອົາ ມັນເອົາມາບໍ່ໄດ້. ອັນເຮົາຕ້ອງຄຳນຶງເຖິງວ່າເຮົາບໍ່ມີແລ້ວ ເຮົາຄວນຊິຢູ່ໃນຈຸດໃດ ແບບດຽວກັບເຈົ້າເວົ້າຫັ້ນແຫຼະ. ໃນເມື່ອຄວາມຈິງມັນປາກົດ ລາວກໍຍອມຮັບ ຄືຜົວລາວນີ້ຍອມຮັບແລ້ວວ່າບໍ່ມີ. ລາວກໍມອບໃຫ້ທາງແມ່ເຖົ້າທາງພີ້ ແມ່ເຖົ້າພໍ່ເຖົ້າທາງພີ້ ແລ້ວແຕ່ຊິພາຈັດແບບໃດ ລາວວ່າ. ລາວກໍບໍ່ໄດ້ວ່າຮຽກຮ້ອງຕ້ອງການອີ່ຫຍັງຫຼາຍເນາະ ແຄ່ວ່າເພິ່ນໃຫ້ໂອກາດເປັນຄ້ຳເປັນເຂີຍຢູ່ພີ້ ລາວກໍດີໃຈພີ່ນ້ອງ. ດີໃຈແລ້ວ. ມີແຕ່ສ້າງຄວາມດີເອົາ ຄືຂ້ອຍເວົ້າຫັ້ນແຫຼະ. ທຸກຢ່າງກໍຕໍ່ໄປກໍຫາເຮັດຫາສ້າງເອົາເອງນະ. ຟັງເອົາພີ່ນ້ອງ. ຖາມວ່າ ຖ້າຂ້ອຍເປັນລາວນະພີ່ນ້ອງ ຖາມວ່າເຮົານີ້ບໍ່ຢາກໄດ້ບໍ່ຊຸດງາມໆໃສ່ ບໍ່ຢາກມີບໍ່ຕູ້ເຕັ້ນລຳວົງ ເວລາຈັດງານແຕ່ງ ບໍ່ຢາກມີບໍ່ການແຫ່ເຈົ້າບ່າວມາຫຍັງ ມັນກໍຢາກມີຫັ້ນແຫຼະພີ່ນ້ອງ ມັນກໍຢາກໄດ້ຫັ້ນແຫຼະໃນຄວາມຕ້ອງການນະ ແຕ່ວ່າຄວາມເປັນຈິງເຮົາມັນ ບໍ່ມີ ບໍ່ມີເນາະ. ຊິເປັນໄປໄດ້ ມັນເປັນໄປບໍ່ໄດ້ ເຮົາບໍ່ມີ ມີແຕ່ວ່າກໍເຮັດໄປຕາມເຮົາ ສ່ຳເຮົາມີ ສ່ຳເຮົາມີນີ້ແຫຼະ. ແຕ່ບັດນີ້ນະ ມະນາວນີ້ ສະໝອງລາວນີ້ ມັນບໍ່ຄິດແບບນັ້ນພີ່ນ້ອງ. ສິ່ງທີ່ໜ້າເປັນຫ່ວງຫຼາຍຢ່າງ ແລ້ວກະຜູ້ທີ່ເຮົາ ຄືຜູ້ທີ່ຜູ້ໃຫຍ່ເພິ່ນ ຜູ້ທີ່ເພິ່ນຊ່ອຍ ແລ້ວກະລວມເຖິງແມ່ລາວພີ່ນ້ອງ ອີ່ຕົນລາວເດ້ ລາວອີ່ຕົນເຫັນລູກຍ່າງໄປເຮືອນນັ້ນ ຍ່າງໄປເຮືອນນີ້. ทำก่อนเฮงก่อน เทคนิคการเสริมความปัง ຕະຫຼາດ ມີຄົນຊວນໄປ. ຄືການ ນີ້ແຫຼະພີ່ນ້ອງເອີຍເນາະ. ເຊື່ອວ່າຈະສຸຂະພາບແຂງແຮງ ອາຍຸຍືນ ແລະ ຊີວິດໄຫຼລື່ນໄມ່ຕິດຂັດ ແລະ ນອກຈາກໄຫວ້ເຈົ້າແລ້ວ ຊາວຈີນຍັງມອບລັງນຳໃຫ້ແກ່ຜູ້ໃຫຍ່ແທນຄຳອວຍພອນ ເພື່ອໃຫ້ສຸຂະພາບແຂງແຮງດ້ວຍຄັບ. ໃຫ້ແບຣນແທນໃຈ ຍິ່ງບອກຍິ່ງໄຫວ້ຍິ່ງເຮງຄັບ. You know those days when everything just goes wrong. Breathe, reset, refocus, execute. ບໍ່ ໃຫ້ຊຳນານ. ແມ່ນ ທ້ອງເພິ່ນໃຫຍ່ກໍຍັງຫ້າມ ຈັກຊິຈ່ອຍກວ່ານີ້ ອັນນີ້ເດ້ ຂ້ອຍມາເບິ່ງມັນມີຊີ້ນມີໜັງເອງ ຄຸ້ນມືເດ້ ແຕ່ກ່ອນເຂົ້າໃກ້ບໍ່ໄດ້ ມາແລກໆ. ໂອ້ ກ່ອນເພິ່ນຢ້ານເຈົ້າເນາະ. ແມ່ນ ຫາຫາໃຫ້ກິນ ໂອ້ຍ ເລື່ອງໄປເນາະ ເລື່ອງ ແຕ່ວ່າເຫັນຍ່າງມາໃສ່ ເຄີຍໄດ້ກິນ ຈູງງົວລົງໄປກິນນ້ຳຢູ່ຫ້ວຍເນາະ. ແມ່ນ ສະບາຍຢູ່ ມີຫ້ວຍຢູ່ໃກ້ ມີຫ້ວຍຢູ່ໃກ້ແນ່ ບໍ່ໄດ້ຍົມນ້ຳໃຫ້ກິນ ຄັນບໍ່ມີຫ້ວຍນີ້ ຫ້ວຍ ໄດ້ຍົມນ້ຳເດີໃຫ້ກິນແຕ່ລະມື້ ເນາະ. ແດດ ແດດ ແດດອີ່ຫຼີພີ່ນ້ອງ ແດດຮ້ອນ ຍາມຮ້ອນແລ້ວບາດນີ້ ຍາມນີ້ແຫຼະແດດຄັກ ແດດແຫ້ງແລ້ວບາດນີ້ ໂອ້ຍ ແຕ່ວ່າຍັງມີລົມຢູ່ໜ້ອຍໜຶ່ງ ລົມກໍລົມ ລົມພັດໃຫ້ແດດມາຫາ ແມ່ນ ກໍແຮງຮ້ອນ ລົມແບບພັດວູໆເນາະ ມັນບໍ່ແມ່ນລົມເຢັນນະ ແມ່ນລົມເຢັນ. ມັດແລ້ວລະບໍ່ນີ້? ເອົາມັນມັດໄວ້ຢູ່ນີ້ກ່ອນບໍ່ບາດນີ້? ມັດໄວ້ນີ້ແຫຼະ. ເອີ ຊວນກັນໄປຫານັ່ງຫຼິ້ນຢູ່ຮົ່ມພຸ້ນແຫຼະເຮົາກະ ແລະ ຊ່ວງບ່າຍໆ ຄ່ອຍໆ ພຸ້ນແຫຼະ ຈຶ່ງເອົາເພິ່ນອອກຈາກຮົ່ມ ແລ້ວກໍຫາຕັດອັນນີ້ໃຫ້ເພິ່ນກິນອີກ. ຕັດໃຫ້ກິນ ມັນຕາຍບໍ່ແລ້ວຫຍ້າ ຕາຍແລ້ວແຫຼະ ແຕ່ກໍເປັນໄປດູ ໂອ້ຍ ເພິ່ນກິນເບິດມື້ໂດດແລ້ວນະ ຟັນລົງມາ. ຂະໜາດວ່າ ເພິ່ນທ່ຽວອອກທ່ຽວເຂົ້ານາ ເປັນໄຂ້ຍ້ອນແລ້ວ. ຫາປູສາດນັ່ງບ່ອນມັນຮົ່ມແດ່ເດີ ແຖວຖຽງພຸ້ນບໍ່? ບ່ອນເຈົ້າຢືນນະ ພັດຢ້ານໝາກພ້າວຕົກໃສ່ຫົວເດ້. ບໍ່ໝັ້ນໃຈປານໃດ. ໂທ້ ຕາຍຄາທີ່ໂລດໃດ໋ ສາບົດບ້ານໂຄກນີ້ແລ້ວ ກົກພ້າວໂດນຖືກຕາຍຄາທີ່ບໍ່. ເຈົ້າຫາບ່ອນໂລດ ຫາບ່ອນແດ່ ດຽວຊິຍ່າງໄປນຳຫຼັງ ພີ່ນ້ອງເອີຍເນາະ. ພີ່ນ້ອງ ແປັບໜຶ່ງເດີ ພີ່ນ້ອງເດີ. ກາບທັກພີ່ນ້ອງ ຂ້າພະເຈົ້າຫຼາຍກ້ອງກໍໄດ້ ແທ້ລາວແບບ ອັນນີ້ແຫຼະ ອັນ ແມ່ກໍບໍ່ຮູ້ຈັກອີ່ຫຍັງນຳພີ່ນ້ອງ ຫຼືວ່າຜູ້ໃຫຍ່ເພິ່ນວ່າ ຫຼືວ່າມີຄົນນັ້ນບອກ ມີຄົນວ່າຈັ່ງຊັ້ນຈັ່ງຊີ້ແຫຼະ ຈະໃຫ້ໄປເອົາເງິນມາໄວ້ບໍ່ ຫຼືວ່າບໍ່ໄດ້ຢູ່ນາມື້ນີ້ກໍໄດ້ ເຈົ້າຂອງເນາະ. ຖ້າວ່າມື້ໃດມື້ໜຶ່ງເນາະ ມື້ໃດມື້ໜຶ່ງຫັ້ນນະທຸກຄົນ ຖ້າວ່າ ແບບວ່າ ຄັນວ່າຊ່ອຍບໍ່ເຖິງຝັ່ງຝັນເນາະ ກະບໍ່ຢາກໃຫ້ອັນ FC ຮ້າຍ ຫຼື ຄຽດ ຫຼື ຊັງຕຸສິດເດີ ພີ່ນ້ອງເດີເນາະ. ຖືວ່າໃນມຸມຕຸສິດກັບຜູ້ໃຫຍ່ນີ້ ຕຸ ສູ່ຊິເຮັດ ກະໄຕ່ຕອງຕົວເອງວ່າເຮັດນາຫັ້ນແຫຼະ ພີ່ນ້ອງເອີຍ. ທຸກຍາກສ່ຳໃດ ກະຄັນມີລົດໄຖກະຍັງວ່າຊິບໍ່ໄດ້ຂໍເຂົາກິນເນາະ. ຄືແຕ່ກີ້ແຮງແຕ່ໄດ້ໄປຫາຂໍເຂົາກິນພີ່ນ້ອງ ຂໍນຳເອື້ອຍນຳນ້ອງ ເຂົາວ່າຂໍກິນເຂົ້າ ມີນາເຮັດ ມີຢູ່ນາແຕ່ບໍ່ມີລົດເຮັດ ເຂົາວ່າ. ແລ້ວຊິດຶງສະຕິລາວກັບມາວ່າ ລາວລືມລະ ບໍ່ຈຳເປັນຕ້ອງແບບວ່າໄປເລາະ ໄປປ່ວງໄປຫັ້ນນະພີ່ນ້ອງ. ແປັບໜຶ່ງເດີພີ່ນ້ອງ ດຽວຕຸສິດຮັບໂທລະສັບກ່ອນ. ຈັກເວົ້າຮອດໃສລະພີ່ນ້ອງ ລືມຄິດບໍ່ເນາະ. ຖືວ່າລາວເລີ່ມຈາກແບບວ່າເປັນແບບເກົ່າຫັ້ນນະພີ່ນ້ອງ ລາວເລີ່ມແບບວ່າລາວປ່ວງໄປຂໍນັ້ນຂໍນີ້ ແບບວ່າລາວລືມຄິດບໍ່ເນາະ ລາວລືມແບບວ່າລາວເລີ່ມແບບ ຈັກຊິວ່າແນວໃດເດ້ ເຫັນອາການນີ້ແລ້ວກະເມື່ອຍພີ່ນ້ອງ ເມື່ອຍ ເມື່ອຍ. ເອົ້າ ພີ່ນ້ອງເອີຍເນາະ ນ້ອງມະນາວໂທມາພໍດີ. ຮັລໂຫຼ ຮັລໂຫຼ ສະບາຍດີ. ຕຸຄຳ. ເອີ ວ່າຈັ່ງໃດ ເຫັນໂທມາ. ເອົາ ຫາເຈົ້າຜູກແຂນເຮົາເດີ. ໂອ້ ຫາຜູກແຂນເຮົາຫວາ. ໂທມາ ມາ ເອົາໄມ້ ເອົາໄມ້ເກົ້າຄ້ຳຫວາ. ເອີ ເອົາໄມ້ເກົ້າຄ້ຳ. ວັນທີ 25 ເອີ ວັນທີ 25. ເອີ ເອີ ກະ ເອົາມາບໍ່? ຊິໄດ້ໃຫ້ອັນພໍ່ອ້າຍແຫຼະໄປ ເພາະວ່າອ້າຍກໍຢູ່ພີ້ ຢ້ານເມືອບໍ່ທັນດອກ. ໃຫ້ພໍ່ອ້າຍແຫຼະໄປຊ່ອຍ. ເພາະວ່າມັນ ບໍ່ໄດ້ມາຕິ ວັນທີ 25 ບໍ່? ເອີ ເອີ ເອົາ ດີໃຈນຳ ດີໃຈນຳ. ຢູ່ໃສຊະຕອນນີ້? ຢູ່ເຮືອນ. ເອີ ວັນທີ 25 9 ຄ່ຳຕິ? 9 ຄ່ຳ. ໂອ້ຍເນາະ ບໍ່ໄດ້ເມືອຫຍ້ຳໜັງງົວນຳຊ້ຳວ່າ. ເຫັນໄໝ? ມາບໍ່? ມັນນີ້ແຫຼະ ຍາກນຳການເດີນທາງນີ້ແຫຼະ. ເພາະວ່າບັດສະປອດກໍຍັງຫຼາຍຊ້ຳ ຫາກໍລົງມາບາງໜຶ່ງນີ້ເດ້ ບາງຫຼັງປີໃໝ່ນີ້. ເມື່ອມັນບໍ່ຮອດກຳນົດມັນແລ້ວ ເຂົາຊິເລື່ອນໃຫ້ເຮົາເລີຍເດ້ ໄອ້ພາສປອດ ມີແຕ່ວ່າ ຂາຍຜັກຄືເກົ່າບໍ່? ມັນຂາຍຜັກຄືເກົ່າບໍ່ວະ? ເອີ ຄືເກົ່າຫັ້ນແຫຼະ ຢູ່ທຳງານຜັກຫຍ້ານີ້ແຫຼະ. ຫັ້ນແຫຼະ ມີແຕ່ຊິໃຫ້ພໍ່ອ້າຍແຫຼະໄປຊ່ອຍເດີ. ເອີ ເອີ ມີແຕ່ວ່າດີໃຈນຳ ກະສູ້ໆຕໍ່ໄປ ມີລູກມີຜົວແລ້ວກະ ຫັ້ນແຫຼະ ເປັນຜູ້ໃຫຍ່ຂຶ້ນແລ້ວບາດນີ້ເນາະ. ໄປຢູ່ພາກັນສ້າງສາສ້າງຄອບຄົວແລ້ວບາດນີ້. ແລະ ດຽວຊິໂທບອກພໍ່ອ້າຍດອກ 9 ຄ່ຳ ວັນທີ 25 ຕິ? ເອີ ເອີ ດີໃຈນຳ ດີໃຈນຳເດີ. ເອີ ດີໃຈເດີ. ເອີ ໂອເຄ ນັ້ນແຫຼະ ດຽວໂທບອກພໍ່ອ້າຍດອກ. ເອີ ດີມີແຮງຄືກັນ. ໂອເຄ. ເອົ້າ ພີ່ນ້ອງເອີຍເນາະ ນ້ອງມະນາວເພິ່ນໂທມາ ໂທມາເວົ້າຜູກແຂນເພິ່ນ ພີ່ນ້ອງເອີຍເນາະ. ແຕ່ວ່າຕູ້ຄຳກະອາດຈະບໍ່ໄດ້ເມືອ ພີ່ນ້ອງເອີຍເນາະ ອາດຈະບໍ່ໄດ້ເມືອ ເພາະວ່າຕູ້ຄຳກະຫາກະລົງມາ ຫາກະລົງມາ ແລ້ວບາດນີ້ພາສປອດຕູ້ຄຳກະຍັງຫຼາຍເຕີບ ຍັງເປັນເດືອນພຸ້ນເນາະ. ແຕ່ວ່າຕູ້ຄຳເມືອກະເມືອໄດ້ຢູ່ ແຕ່ມັນກະຈະ ພາສປອດເຮົາມັນກະຈະ ຄືວ່າຫັ້ນແຫຼະເນາະ ມັນຍັງທັນຮອດກຳນົດ ແຕ່ກະເມືອໄດ້ຄືເກົ່າຫັ້ນແຫຼະ ພີ່ນ້ອງ ໄດ້ຢູ່ ແຕ່ວ່າມັນຕິດຢູ່ທີ່ຄ່າໃຊ້ຈ່າຍເງິນຄຳເນາະ. ຈັ່ງຊີ້ກະຄືວ່າແຫຼະພີ່ນ້ອງ ຊ່ວງນີ້ກະເນາະ ມີແຕ່ວ່າຕູ້ຄຳຈະໃຫ້ພໍ່ຕູ້ຄຳໄປຊ່ອຍ ເນາະ ໄປຜູກແຂນເນາະ ກໍດີໃຈນຳນ້ອງມະນາວຫັ້ນແຫຼະພີ່ນ້ອງເອີຍ. ເອົາ ເຮົາກະເບິ່ງຄລິບ ຊົມຄລິບກັນຕໍ່ເນາະພີ່ນ້ອງ. ນີ້ແຫຼະ Beauty Hack ຮອຍຍິ້ມຟັນຂາວ ໂຄສະນາພີ່ນ້ອງເນາະ. ຫັ້ນແຫຼະ ຄືຕູ້ຄຳເວົ້າແຫຼະເນາະພີ່ນ້ອງ ຕູ້ຄຳເມືອບໍ່ໄດ້ກະຈະໃຫ້ທາງພໍ່ຕູ້ຄຳໄປຊ່ອຍພີ່ນ້ອງເອີຍເນາະ. ລາວກະໂທມາຫາຜູກແຂນພີ່ນ້ອງເອີຍ. ແສງບໍ່ສະທ້ອນເດ້ ເພິ່ນ ເພິ່ນຕິດຕໍ່ກັນໜ້ອຍໜຶ່ງ. ບໍ່ ຜົມກໍໄດ້ ຄັນວ່າຜົມຫຍຶງກໍຕ້ອງຂໍອະໄພ ໃສ່ໝວກມາເດ້ ມັນແດດເນາະ. ໂອ້ ຊຸມຜົມກໍໄດ້ ອັນນີ້ໃສ່ໝວກແບບເບົາເກດມາເລີຍ ຮ້ອນບັດນີ້. ຄືວ່າບ່ອນນັ່ງກໍຫຼຸບແທ້ພີ່ນ້ອງເນາະ. ໂອ້ຍ ຢ່າມັນໄດ້ຢູ່ ແນ່ນີ້ ອ້າວ ໄຖນາບໍ່ໄດ້ຂາດ. ຢາກຫຼຸບເນາະ ມັນກໍຫຼຸບໂນດ ຫຼຸບໂນດນັ້ນແຫຼະ. ແປງກ່ອນເດີພີ່ນ້ອງເດີ ຂໍອະນຸຍາດກ່ອນ. ນີ້ໆໆ ໂອເຄແລ້ວບັດນີ້ ໂອເຄແລ້ວ. ເປັນແນວໃດ ອັນ ເພິ່ນບໍ່ໄດ້ມາບໍ່? ເພິ່ນບໍ່ໄດ້ມານາບໍ່? ບໍ່ໄດ້ມາ. ໂອ້ ເພິ່ນບໍ່ໄດ້ມາເດີພີ່ນ້ອງເດີ. ອອກມາແຕ່ເຊົ້າ ກໍກັບເຂົ້າມາຄືນ ອອກມາໃຫ້ ເອົາຜັກຂີ້ເຫຼັກໃຫ້ ແລ້ວກໍເຂົ້າເມືອ. ກັບມາ ອອກມາແກງເຫັດປະໄວ້ຖ້າ ເຫັດເພິ່ນຊື້ມື້ເຊົ້າ ເຫັດເຂົາມາຂາຍ. ຮູ້ເລື່ອງລາວຢູ່ບໍ່ວານນີ້? ຂ້ອຍບໍ່ຮູ້ແຫຼະ ເມຍເຈົ້າຂອງປວງນະ. ວ່າ ບໍ່ໄດ້ຮູ້ເລື່ອງຕິ? ບໍ່ ເພິ່ນບອກມີແຕ່ວ່າ ເຂົ້າມາບ້ານ ມາອາບນ້ຳກ່ອນ ຮ້ອນ. ເພິ່ນເວົ້າຫັ້ນບໍ່? ແຕ່ເພິ່ນໄປເອົາເງິນນຳຂ້ອຍນະ ເຈົ້າຮູ້ຢູ່ບໍ່? ບໍ່ຮູ້. ບາງຄົນກະທີແລກທຳອິດວ່າແມ່ບອກໂລດ ບາດນີ້ແມ່ວ່າບໍ່ໄດ້ບອກ ລາວບໍ່ໄດ້ບອກ ລາວຮ້າຍມື້ວານນີ້ ໃຫ້ໄປຖາມຜົວລາວເບິ່ງດູ ແມ່ນຜົວລາວຍົວະໃຫ້ລາວໄປເອົາບໍ່ວະ? ໂອ້ຍ ຂ້ອຍຊິບອກເພິ່ນເຮັດຫຍັງນີ້? FC ຢ້ານວ່າບ່າວງອນເປັນຄົນໃຫ້ມະນາວໄປເອົາ ບໍ່ແມ່ນເດີພີ່ນ້ອງ. ບໍ່ແມ່ນ. ເຈົ້າກໍບໍ່ຈັກຕິ? ອ້າຍ ສັງເກດເບິ່ງແດ່ເດີ. ແຕ່ວ່າມື້ເດືອນກ່ອນໄປເອົາຢາໄປສັກ ແລ້ວເຈົ້າບໍ່ໄດ້ໄປນຳຕິ? ບໍ່ໄດ້ໄປ ລາວກໍໄປສັກ. ໃຫ້ໄປຜູ້ດຽວ? ໃຫ້ໄປຜູ້ດຽວ. ໂອ້ ຈັກວ່າບໍ່ໄດ້ສັກພີ່ນ້ອງເອີຍເນາະ. ຢ້ານບໍ່ໄດ້ສັກຢາແລ້ວ 3 ເດືອນກີ້ນີ້. ເອົ້າ ເພິ່ນໄປສັກນຳໃຜ ໄປຖາມເຂົາ ເຂົາກໍຊິບອກຕົວະ. ມື້ເຊົ້ານີ້ໄປກັບແມ່ບໍ່? ຫຼືວ່າ ແຕ່ວ່າອັນມື້ເຊົ້ານີ້ແມ່ນໄປສັກແລ້ວເນາະ ຄລິບນີ້ເນາະ. ແມ່ນ. ຫຼືວ່າສັກຢູ່ ແຕ່ວ່າຄິດຫຼາຍບໍ່? ຄິດຢາກໄດ້ ເຫັນໄປຈົ່ມນຳຄລິບ. ຄິດແລ້ວຄິດຫຼາຍ ຄິດໄປຄິດມາແລ້ວມັນບວກ ບວກ. ເຫັນໄປຈົ່ມນຳມັນຜູ້ອື່ນ ເຫັນໄປຈົ່ມນຳຢູທູບເບີ ຫຼາຍຄົນເພິ່ນຖ່າຍເພິ່ນວ່ານີ້ວ່າ ຈົ່ມວ່າບໍ່ມີພາຂວັນ ວ່າຊຸດກໍບໍ່ມີ ຊຸດແມ່ທິບຊື້ໃຫ້ກໍຄັບ. ມີແຕ່ຈັກຊິວ່າຈັ່ງໃດແຫຼະ. ໂອເຄພີ່ນ້ອງ ເຮົາກໍພໍໄດ້ຮູ້ເລື່ອງລາວເນາະ. ໂອ້ ເພິ່ນວ່າເສື້ອທີ່ແມ່ທິບຊື້ໃຫ້ໃສ່ບໍ່ໄດ້ບໍ່ ເພິ່ນເວົ້ານະພີ່ນ້ອງເອີຍເນາະ. ກໍພໍໄດ້ຢູ່ ກໍຄັບໜ້ອຍໜຶ່ງ ມັນກໍໃສ່ພໍເປັນພິທີແລ້ວກໍແລ້ວເນາະ. ເຮົາບໍ່ໄດ້ໃສ່ຕະຫຼອດ ເຮົາບໍ່ໄດ້ໃສ່ເບິດມື້ເບິດເວັນ ໃສ່ຕອນເຂົ້າພິທີແລ້ວເຮົາກໍຖອດພີ່ນ້ອງເອີຍເນາະ ກໍພໍໄດ້ຢູ່. ແຕ່ວ່າບັນຫາຢ້ານໂຕນີ້ແຫຼະພີ່ນ້ອງ ຢ້ານໂຕໂລກລາວນີ້ກຳເລີບ ບໍ່ແມ່ນຫຍັງດອກພີ່ນ້ອງເອີຍເນາະ ທີ່ທຸກຄົນເປັນຫ່ວງກັນຫັ້ນນະພີ່ນ້ອງ. ແລະ ແລ້ວນ້ອງມະນາວໂທມານີ້ກໍບໍ່ໄດ້ແມ່ນຫຍັງເດີພີ່ນ້ອງເດີ ລາວໂທມາຫາຜູກແຂນລາວຫັ້ນແຫຼະພີ່ນ້ອງເອີຍເນາະ. ລາວກໍບໍ່ມາບໍ່ ລາວວ່າເນາະ ມາ ມາແລ້ວ ລາວມາກວ່າລາວວ່າ ລາວຢາກໃຫ້ຕູ້ຄຳເມືອນະພີ່ນ້ອງເນາະ. ແຕ່ຕູ້ຄຳກະຄືວ່າແຫຼະ ເລື່ອງວຽກເລື່ອງງານຢູ່ພີ້ກະຖິ້ມບໍ່ໄດ້ເນາະ ເພິ່ນກຳລັງອັນນັ້ນ ເຖົ້າແກ່ກະໄດ້ ອີກຢ່າງກະຄ່າໃຊ້ຈ່າຍການເດີນທາງນີ້ແຫຼະ ອີກຢ່າງຕູ້ຄຳກະຫາກະລົງມາ ມັນໂດດ ຍັງບໍ່ໄດ້ເງິນຄືກັນ ຕູ້ຄຳກະເນາະ ເດີນທາງເດີນໄປເດີນກັບໄປກັບມາກະ ໂອ້ ເບິດຫຼາຍພັນເຕີບໄດ໋ພີ່ນ້ອງ. ມັນກະບໍ່ໄດ້ໃກ້ເດ້ເນາະ ບ້ານເຮົາ. ເຮົາມີແຕ່ວ່າຢາກໃຫ້ອັນພໍ່ໄປຊ່ອຍເນາະ ໄປດີນຳ. ເອົາ ກະປະມານນີ້ ຄລິບນີ້ກະຊິໄດ້ຂໍຕົວຈົບອຳລາພາຈາກພໍ່ແມ່ພີ່ນ້ອງໄປ. ຂໍຂອບຄຸນຂອບຄຸນຫຼາຍໆເດີ FC ທີ່ເຂົ້າມາເບິ່ງມາຊົມ ກົດໄລກົດແຊໃຫ້ ກົດຕິດຕາມເນາະ. ຂອບຄຸນຂອບຄຸນຫຼາຍໆ ກະຄືຊິໄດ້ອຳລາພາຈາກພໍ່ແມ່ພີ່ນ້ອງໄປເນາະ ກະຄືຊິໄດ້ກ່າວຄຳວ່າ ສະບາຍດີ ແລະ ສະຫວັດດີຄັບ.